ພົ້ນ ເຂົາ ພົ້ນນັ້ນນະຕິລະ ນາລາ ເຮົາກໍລົງມາຫັ້ນ ຄືລະເບິ່ງເຂົາຈະແມ່ນເຂົາເຄຍ ເຂົາເຄຍເອົາຫຍັງ ເຂົາເຄຍເອົາອັນ ແລກປານນີ້ມັນອອກຢູ່ບໍ່ ເນາະ ແດດແຮງແຕ່ອອກ ຈັ່ງໃດອະ ຈັ່ງອອກດີແທ້ເຮັດ ມັນເອົາບັກສອງສາມມື້ ເອີ ມາກເລີຍ ພໍກັນເບິດ ມັນງະບານທີ່ ໂອ້ຍ ຂ້ອຍວ່າເສຍດາຍ ບານໃຫຍ່ຂະໜາດ ແລ້ວເບິ່ງເຫັດລະໂງກຂາວ ໂອ້ຍ ເອີຍ ເຫັດລະໂງກ ໄປຫາເຫັດ ໄປຫາຢູ່ດຽວນີ້ ໄປຫາ ໄປໄດ້ຢູ່ທໍ່ຂາດ ທໍ່ຂາດ ເຫັດລະໂງກຂາວ ເອີ ນີ້ລະ ອອກມາ ມັນອອກນຳອັນ ສະແດງວ່າ ມັນອອກນຳໂພນ ມັນຂຶ້ນໂພນ ຂຶ້ນໂພນແລ້ວ ຂຶ້ນໂພນ ແລ້ວເບິ່ງເຂົາເອົາຈົນວ່າເຫັດລະໂງກຂາວນີ້ ແລ້ວເບິ່ງ ໂອ້ຍ ແມ່ເອີຍ ເຂົາເອົາ ທາງໃນເຈົ້າບໍ່ໄດ້ເຂົ້າໄປເບິ່ງ ທາງໃນໃດ ທາງໃນ ບໍ່ ປາກໍທາງໃນ ບໍ່ ບໍ່ ຂ້ອຍລໍແຕ່ທໍ່ຂາດໂລະ ບໍ່ແມ່ນ ເອີ ທໍ່ຂາດໃນອັນ ໂອ້ ບໍລິເວນແຖວນັ້ນ ໂອ້ຍ ເພິ່ນ ນີ້ ເພິ່ນເອົາກ່ອງໃສ່ ເອົາຖົງ ອັນຕັກນ້ຳນັ້ນ ທາງບຸນນັ້ນ ທາງແດງນັ້ນ ເບື້ອງຫັ້ນນັ້ນ ຂ້ອຍຫາເບື້ອງລຸ່ມເລື່ອງໄປບໍ່ໄດ້ໄປ ກະພໍ້ກັນກັບໄອ້ຝົນຢູ່ຫັ້ນກັບໄອ້ກືກ ຝົນກະໄດ້ ພໍອອກໄປແອບເພິ່ນວ່າ ອັນເຂົາເຄຍ ໄອ້ໄກ່ເອີຍ ຈະແມ່ນເຂົາເຄຍ ກະລົງມາພ້ອມກັນນະ ກະລົງມາໃນຫັ້ນນັ້ນລະ ໃສ່ຖົງເນາະ ໃສ່ກະຕ່າໃຫ້ໄກ່ ແມ່ນ ເອົາຖົງໄປຫາ ຫາເຫັດໃສ່ຖົງ ເພິ່ນບໍ່ມີກະຕ່າ ຍັງວ່າ ແລ້ວເບິ່ງອັນ ດອກບານເອີຍ ງາມຂະໜາດ ຄັນໄປມື້ວານນີ້ແມ່ເອີຍ ຄັນຂ້ອຍລົງໄປມື້ວານນີ້ ມື້ວານນີ້ບໍ່ລົງໄປ ຂ້ອຍບໍ່ລົງໄປ ເອີ ເບິ່ງໃນສະໜິງ ໝານ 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 ມັນຄືລະ ໝານ ໝານ ຂີ້ບາດໄອ້ເຫັດ ພຸ້ນນະ ອູ້ ດອກໃຫຍ່ຂະໜາດ ເຂົາຢຽບ ບໍ່ ເຂົາເອົາຝາແຫ້ງເຫັດມັນອອກເປັນໝູ່ ເຂົາກໍຢຽບ ໄຂ່ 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 ເລີຍ ເຂົາຢຽບໝູ່ເບິດ ແນ່ໆ ງາມຂະໜາດ ອັນມັນເຖົ້າ ມັນເຖົ້າ ໄຂ່ສີຂາວ ໄຂ່ໃຫຍ່ໆນີ້ສີຂາວເດ້ນີ້ເນາະ ໄຂ່ເຫັດ ໄຂ່ເຫັດ ເຫັດລະໂງກບານ ຕົ້ນນີ້ເອົາໄປໃສ່ເຊື້ອ ຝັນເຫັນແມ່ຈຸງນຳໄຂ່ກັບອັນ ໂອ້ ຝັນໃດ ຝັນມື້ວານ ໂທຫາເພິ່ນ ຫຼາຍຂະໜາດ ຫຼາຍໆໆ ໆ ເພິ່ນກໍໂທມາມື້ເຊົ້ານີ້ ເພິ່ນຍົກຂຶ້ນ ເພິ່ນວ່າ ບາດນີ້ ເຫັດລະໂງກຂາວ ໄຂ່ຄືຈັ່ງເຫັດລະໂງກຂາວຢູ່ເດ້ ບາດນີ້ອັນ ຂ້ອຍວ່າ ຫຸ້ຍ ອັນນີ້ຂະໜາດ ບາດນີ້ອັນເອື້ອຍນາງນ້ອຍກໍຍ່າງມາ ເອື້ອຍນາງນ້ອຍຍ່າງມາ ພັດເອົາພະມາໃຫ້ຂ້ອຍອີກ ໂອ້ ພະນັ້ນ ພະເປັນ ໂອ້ ອັນ ຝັນເຫັນພະ ພະເປັນກະຖາງດອກໄມ້ ກະຖາງດອກຂາວໆ ອຸ້ມໆ ເນາະ ອຸ້ມໆ ແລ້ວກະເປັນເຄືອເທົາວັນຫ້ອຍມາເປັນກະຖາງມາ ເອົາມາໃຫ້ຂ້ອຍ ຂ້ອຍກໍເອົານຳເພິ່ນ ສອນໃຫ້ເພິ່ນຟັງຢູ່ມື້ເຊົ້າ ຂ້ອຍເອົານຳເພິ່ນ ຂ້ອຍວ່າ ໂຕບານນັ້ນ ຂາວເດ້ນີ້ ເອົາໄປໃສ່ອັນ ເອົາໄປໃສ່ເສື້ອນີ້ນະ ມັນບໍ່ທັນເຖົ້າແຮງນີ້ ເຖົ້າແຮງຢູ່ຕົວນີ້ ເພາະວ່າເຄີຍກິນໂຕເຖົ້າແລ້ວມັນຫຍາບເນາະແມ່ເນາະ ມັນກິນບໍ່ໄດ້ ແມ່ນ ເຂົາເອົາໄປປີ້ງ ປີ້ງປົ່ນ ປີ້ງປົ່ນ ໂອ້ ປີ້ງ ເອີ ປີ້ງປົ່ນ ແມ່ນຢູ່ ຕອນນັ້ນເຮົາຕົ້ມເນາະ ມັນກໍເລີຍຫຍາບ ແມ່ໜຶ້ງໄດ້ຕອນນັ້ນ ໂອ້ ໜຶ້ງ ກໍໄປປີ້ງປົ່ນຕຳແຈ່ວເຜັດໆແດ່ ແມ່ນໆ ຕຳຜັກ ໂອ້ ຍ ງາມຂະໜາດພຸ້ນ ໂອ້ຍ ເປັນສາຍເລີຍນີ້ ຍາມຫາກໍຫາເປັນສາຍໄປຈັ່ງຊີ້ ຍາມເກັບກໍເກັບເປັນສາຍ ຍາມວາງກໍວາງເປັນສາຍ ພໍໄອ້ຝົນ ເອີ ເກັບນີ້ລະ ເອົາ ນີ້ເດ້ ເອົາໄປແກງ ແມ່ຊິເອົາໄປຂາຍ ກິນກໍເບິດໄດ້ນີ້ ໄປແກງໄດ້ ໂອ້ຍ ອີ່ມແລ້ວບໍ່ ຍ່າຊິເອົາໄປຕະຫຼາດເດີ ຂາຍໃສລະແມ່ ມື້ນີ້ບໍ່ ມື້ນີ້ບໍ່ ເອີ ມື້ນີ້ແຫຼະ ດຽວນີ້ຕິຢູ່ຕະຫຼາດ ອໍ ຕະຫຼາດວັນຈັນນະຄະ ເຫັດກຳລັງມາເຖິງ ດຽວຈະໄປຕະຫຼາດກັນນະຄະ ເຮົາຈະເອົາເຫັດໄປຕະຫຼາດ ເອົາໄປປີ້ງແມ່ ແມ່ນີ້ປີ້ງປົ່ນແມ່ນີ້ ເອົາຢູ່ບໍ່ ເອົານີ້ຢາກຢູ່ບໍ່ ເຫັດລະໂງກ ຕຳແຈ່ວເດີເວີຍ ແຊບເດີເວີຍ ຫອມ ປີ້ງປົ່ນ ນີ້ ປີ້ງປົ່ນນີ້ໃສ່ເຜັດໆແດ່ ໃສ່ບັກພິກຫຼາຍໆແດ່ ແຊບ ປີ້ງຂາເຂີນີ້ ປີ້ງ ຂົ້ວພິກ ຂົ້ວ ຢ່າງ ຢ່າງມັນໄໝ້ເດີເວີຍ ໄໝ້ຂົມເດີເວີຍ ມັນຊິບໍ່ແຊບ ງາມມາກເລີຍ ຖ້າຍ່າງມັນກໍຫອມ ມັນກໍ ເຮົາກໍຕຳບາດ ຕຳບັກພິກ ອຸ້ຍ ໄຂ່ກໍມີ ໄຂ່ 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 ຂ່ເຫັດ ໄຂ່ເຫັດ ນີ້ເຫັດລວມ. ນັ້ນ ຍ່າກໍຈະເອົາໃສ່ຖົງ ຈັດເລີຍ ເອົາໃສ່ຖົງ ໃສ່ຖົງ ເຮົາຈະໄປ.